ଗୋବିନ୍ଦ ଗୋବିନ୍ଦ ନାମ କହ ଗୋ କଳା କହ୍ନେଇ। କାହିଁ ପାଇଁ ତିନି ଛଳ ହେଲା କହ ଗୋ ନୀଳ ମାଧଇ। ଆତ୍ମା ପିଲା ମୁଇଁ ଭାଷା ଟୁକାକେ କଥାବାର୍ତ୍ତା ହେଲେ ପିଲା। ଜାନି ପକାଲେ ଇ ଗୋପପୁର ଲୋକେ ମାରିବେ ତାକେ ତାପରା। ଖରାପ ନାଇଁ ଭାବ ମୋର ଗେଲ ପିଲା। ଆର୍ ମନକେ ନାଇଁ ନେଲେ ବଲି ଗୋ ପିଲା। ଇଟା ତୁମର ମୋର ପ୍ରୀତି କଥା, ଇଟା ତୁମର ମୋର ପ୍ରୀତି କଥା। ହେଲେ ବାବୁ ଗୋ, ଦିନେ କାଣା ହେଇଥିଲା ଜାନିଛ ରେ ବନି? ଖାଲି ଆମର ଘରେ କିଏ ଥିତା? କେତେବେଲୁ ଖାଇ ପିଇକିରି ଶୁଇକିରି ପଲେଇ ସାରତନ। କେହି ନାଇନ ଆମର ଘରେ କେହି। ହଁ, ହଁ। ହେଥିଲାଗି କେହି ନାଇନ ବୋଲିକରି ଆମକୁ ବଡ଼ା ଡର ଲାଗୁଛେ ଗୋ ପିଲା। ଆଗୋ ବାବୁ, ଦିନେ କାଣା ହେଇଥିଲା? ଗୋବିନ୍ଦ, ଗୋବିନ୍ଦ, ଗୋବିନ୍ଦ ହେଇଥିଲା ତୁମର ନା। ହଁ, ହଁ। ଯଦି ହେଇଥିତା, ଥରେ ହେଇଥିତା, କି ଦୁଇ ଥର ବି ଭାଲେ ହେଇଥିତା। ତିନ୍ ଥର ଯେନ୍ ଗୋବିନ୍ଦ, ଗୋବିନ୍ଦ, ଗୋବିନ୍ଦ ହେଇଥିଲା, ସେ ତିନ୍ହି ନା ମାନେ କିଏ କିଏ ଦେଇଥିଲେ? ବେଶ ବେ। ଇଟା କେନ୍ ପୁରାଣର କଥା ନାଇଁ କାଁ ଗୋ ବାବୁ? ହଁ ଗୋ ଭାଞ୍ଜି। ଇ କଥା ଯଦି କହିଦେବ ବୋଇଲେ ଗୋ ପିଲା, ତାପରେ ଆମେ କୃଷ୍ଣଚନ୍ଦ୍ର ଭଗବାନ ବୋଲିକରି ବିଶ୍ୱାସ କରମୁ। ଇ କଥା ଟିକେ କହ। ବାବୁରେ, ମାଇ ଘର ଅକଲିଆ ତଣକ ପକାଲେ। ନା ଗୋ ମାଇ। ହଁ, ହଁ, ହଁ। ଟୁନୁ, ମୋର୍ ମାଇ ବନେ କମିଛନ୍ ବୋ। କମାର କଥା କହୁଛ। ଛେତକା ହେଇଦବ। MBBS ପଢିଛେ। କାଁ ବାଲା, କାଁ ବାଲା? ଛେତକା ହେଇଦବ, ଛେତକା। ମା ଯେନ୍ତା ପାନ୍ ସରିଗଲା, ଛେତକା ହେସି ନାଇଁ କାଁ? ଜାନିଛ ବେଲେ ଖାଲି ପୁରାଣ ଶାସ୍ତ୍ରରେ କହ। ସତେ କେଁ? ହଁ। ଛେତକା ହେଇଯିବ। ସତେ କେଁ? ଜାନିଛୁ ବେଲେ? ଖାଲି ପୁରାଣ ଶାସ୍ତ୍ରରେ ଏକା କହ। ଶେଷ ଦେବ ନା ସବୁ ଅଛେ ମା। କିଛି ନାଇଁ। କ୍ଷୀରମନ ଖାବ ବୋଲେ ବି କ୍ଷୀରମନ ଦେମୁ। ରସଗୁଲା ବୋଲେ ବି ରସଗୁଲା, ସିଙ୍ଗଡ଼ା ବୋଲେ ବି ସିଙ୍ଗଡ଼ା, ଆଲୁ ଚପ୍ ନେବ ବୋଲେ ବି ନିଅ। ଆମର ଘରେ ଖାଲି କଥା କହ ତ। ଇଥିର କଥା ପହଲା କହ। ଶୁନୁ। ଗୋବିନ୍ଦ, ଗୋବିନ୍ଦ, ଗୋବିନ୍ଦ। କାହିଁକି ଜଣଙ୍କର ନାଁ ତିନି ଥର ହେବା? ତମ ନାଁ ତ ଶେଷ ସଖା। ଶେଷ ଦେବ ହେଇଥିଲା ପାରେ ତ ପଟି ଯାଇଥିତା। ହଁ। ହେଲା ଯେ ଶେଷ, ଶେଷ, ଶେଷ ହେବା। ମାଇ ଘର ରାଇଟ ପଚରେଇଛନ୍। ତୁଇ ବି ତାକର ପଲଟିଆ। ପଲଟିଆ ନି, ସେବା ସଭାର ବୋବା ନେଇ। ହଁ। ଯାର ଖାଇବୁ ତାର ଖାଇବୁ, ହେ ଭିତରେ ମତେ ବାସି ଭାତ କାଲି ଖୁରେ ଦେଇଥିଲା କୁଟିଛେଁ। ଆର୍ ସାଙ୍ଗେ ଥାଇ ଭାଗ ଭାଇ ନା ଗୋ ମାମୁ। ଆଗୋ ମାଇ। ଆଗୋ। ଗୋବିନ୍ଦ, ଗୋବିନ୍ଦ, ଗୋବିନ୍ଦ। ହଁ, ହଁ। କାହିଁକି ତିନିଟା ନାମ ହେଲା? ହଁ, ହଁ। ସେ ନାଁ ମାନେ କିଏ କିଏ ଦେଇଛନ୍? ହଁ, ହଁ। ଶୁଣ। ହଁ, କହ। ଶୁଣ ଘେନ କେଶୀ ଗୋ ଚାରୁ ଚନ୍ଦ୍ରାନନୀ, ଶୁଣ ସଜନୀ ଗୋ ଭାଗବତ ବାଣୀ। ଆହା। ଇଟା ଗୋବର୍ଦ୍ଧନ ଗିରି ପୂଜା କାଳରେ। ହଏ, ହଏ। ଇଟା ଗୋବର୍ଦ୍ଧନ ଗିରି ପୂଜା କାଳରେ। କାଁ ହେଲା? କୋପ କରି ଇନ୍ଦ୍ର ବିବାଦ କଲା ଯେ ଗିରିକୁ ହସ୍ତେ ଟେକିନି। ଆହା। ଆଜ୍ଞା ମାନେ, ଗିରିକୁ ହସ୍ତେ ଟେକିନି। ହଗୋ, ଗିରି ବୋଲେ କାଣା? ଏଁ? ବୋଲେ ଆମେ ନାଇଁ ବୁଝୁ, ଗିରି ବୋଲେ ନାଇଁ ବୁଝୁ। ପର୍ବତ। ସତେ କାଁ? ଗିରିକୁ ହସ୍ତେ ଟେକିନି। ଆଗୋ ଇନ୍ଦ୍ର ଗର୍ବ ଚୂର୍ଣ୍ଣ କଲି ପ୍ରାଣ ଧନ। ମୁଇଁ ଇନ୍ଦ୍ର ଗର୍ବ ଚୂର୍ଣ୍ଣ ଗୋ କଲି ପ୍ରାଣ ଧନ। ସେଇ ସମୟରେ କାଣା ଘଟିଥିଲା ଜାଣିଛ? କାଣା ଘଟିଥିଲା? ସ୍ୱର୍ଗ ଗୋମାତା ଆସିଲା ଗୋ ସଜନୀ। ଗୋବିନ୍ଦ ନାମ ସେ ଦେଲେ ଗୋ। ଗୋବିନ୍ଦ ନାମ ସେ ଦେଲେ ଗୋ ସଜନୀ। ହେ ଗୋବିନ୍ଦ ନାମ ସେ ଦେଲେ ଗୋ। ଗୁଟେ ଗୋବିନ୍ଦ ଗଲା। ହଁ, ହଁ। କିଏ ନେଇଥିଲେ ଗୁଟେ ଗୋବିନ୍ଦ? ଯେତେବେଳେ ମୁଇଁ ଇନ୍ଦ୍ର ସାଙ୍ଗେ ମୋର ବିବାଦ ଚାଲିଥିଲା। ହଁ, ହଁ, ହଁ। ସ୍ୱର୍ଗରୁ ଗୋମାତା ଆସିଲେ। ଗୁଟେ ଦେଲେ ଗୋବିନ୍ଦ। ଗୋବିନ୍ଦ ନାଁ ବଦଲେ। ହଁ, ହଁ। ଆଉ ଦୁଇଟା ରହେଲା। ହଁ, ହଁ। ଦ୍ୱିତୀୟ ଗୋବତ୍ସ ବ୍ରହ୍ମା ହାରିଲେ, କମଣ୍ଡଳୁ ମଥେ ନେଇ ଭରିଲେ। କାଣା ଘଟିଛେ ଶୁଣ। କାଣା ଘଟିଛେ? ମୋର୍ ଗାଈ ଗୋରୁକେ ସବୁ ନେଇକରି ଲୁକେଇ ଦିଅନ୍। ବୋଲେ ତମେ କେନ୍ତା କର? ମୁଇଁ ଫେର୍ ନୂଆଟା ତିଆରି ଦିଏଁ। ହଁ, ବୁଆ। ଫେର୍ ନିଅନ୍ ବ୍ରହ୍ମାର ଫେର୍ ଲୁକେଇ ଦିଅନ୍। ହଁ। ମୁଇଁ ଫେର୍ ନୂଆଟା ତିଆରି ଦିଏଁ। ହଁ, ହଁ, ହଁ। ତ ଦିନେ କାଣା ଘଟଲା ଦେଖ। କାଣା ଘଟଲା? ଦ୍ୱିତୀୟ ଗୋବତ୍ସ ବ୍ରହ୍ମା ହରିଲେ, କମଲରୁ ମଧୁ ନେଇ ଭରିଲେ। ହେରେ ନବ ଗୋବତ୍ସ ମୁଁ ତିଆରି କଲି। ନୂଆ ନୂଆଟା ତିଆରି ଦିଏଁ। ବନେଇ ଦିଅ ଫେର୍। ବ୍ରହ୍ମା ନେଇଗଲେ ଫେର୍ ନୂଆଟା ବନେଇ ଦିଏଁ। ବ୍ରହ୍ମା ନେଇଗଲେ ଫେର୍ ନୂଆଟା ତିଆରି ଦିଏଁ। ନବ ଗୋବତ୍ସ ମୁଁ ତିଆରି କଲି, ବ୍ରହ୍ମା ଦେଖି ବୋଲେ ଅନ୍ୟାୟ କଲି ଯେ, ଗୋବିନ୍ଦ ନାମ ସେ ଦେଲେ। ବ୍ରହ୍ମା ଗୋବିନ୍ଦ ନାମ ସେ ଦେଲେ। ଇଟା ଭାଗବତର ସମୁକ୍ତି ଜ୍ଞାନ ତତ୍ତ୍ୱ। ଇଟା ଭାଗବତର ସମୁକ୍ତି ଜ୍ଞାନ ତତ୍ତ୍ୱ। ନଥ ପିନ୍ଧି ରାସ ମୁହିଁ ନବଧା ଭକ୍ତି ଅକ୍ଷରେ ଗୋ। ଦୁଇଟା ଗୋବିନ୍ଦ ଗଲା। ଓହୋ। ମା ମାନେ ଗୋ, ଆର୍ ଗୁଟେ ଗୋବିନ୍ଦ ରହେଲା। ଓହୋ। ଆର୍ ଗୁଟେ ଗୋବିନ୍ଦ କିଏ ଦେଇଛେ? କିଏ ଦେଇଛେ? ମୁଇଁ ନାଇଁ ଜାନି। ନାଇଁ ଜାନି ବୋଲେ କାଁ ସେ କୃଷ୍ଣ ବାହାରିଛେ? ମୁଇଁ କୃଷ୍ଣ କେଁ? କାଣା ସେ? କୃଷ୍ଣଚନ୍ଦ୍ର। କାଁ ସେ ବାହାରିଛ ନାଇଁ ଜାନି ବୋଇଲେ? ନାଇଁ ଜାନି ବୋଇଲେ ପଲ। ବଡ଼ା ହ୍ୟାଣ୍ଡସମ୍ ଦିଶୁଛ ବାକି ରେ। ମୁଇଁ ତ ଶେଷଦେବ ହ୍ୟାଣ୍ଡସମ୍ ଦିଶସି ଗୋ। ଯଦି କୃଷ୍ଣ ବାହାରି ଥିବା କି ନି, ହଁ, ହଁ। ବହୁତ ଲୋକ ନଜର ଆଇସି। ହେଲେ ସେ ନଜରକେ ମୁଇଁ ବାନ୍ଧିକେ ରଖ୍ସି। ହେଲେ ବାବୁରେ, ଆଉ ଗୁଟେ ଗୋବିନ୍ଦ ରହେଲା। ତୃତୀୟ କାଳିଅ ନାଗ ଦଳିଲି, ଗୋବିନ୍ଦ ନାମ ସେ ସ୍ଥାନେ ପାଇଲି। କାଳିଆ ନାଗକେ କିହେ ନି ପାରୁଥାଇ। ସବେ ଡରୁଥିଲେ। ତୃତୀୟ କାଳିଅ ନାଗ ଦଳିଲି, ଗୋବିନ୍ଦ ନାମ ସେ ସ୍ଥାନେ ପାଇଲି। ଏ ତିନି ଗୋବିନ୍ଦ ଦଶମ ସ୍କନ୍ଧେ ଲେଖା ହୋଇଅଛି ଭାବର ବନ୍ଦେ ଯେ ଲେଖିଲେ ଜ୍ଞାନ ଲଗାଇ। ଜଗନ୍ନାଥ ଦାସ ଲେଖିଦେଲେ। କାଁ ବୋଲି ଲେଖିଛ? ଲେଖିଲେ ଜ୍ଞାନ ଲଗାଇ। ହେଥିଲାଗି ଏକାଦଶ ସ୍କନ୍ଧେ ମଙ୍ଗଳା ଚରଣେ, ଏକାଦଶ ସ୍କନ୍ଧେ ମଙ୍ଗଳା ଚରଣେ, ଏ ତିନି ଗୋବିନ୍ଦ ଥାଇ ମକରନ୍ଦ। ଏ ତିନି ଗୋବିନ୍ଦ ଥାଇ ମକରନ୍ଦ। ଶ୍ରୀରାମ ଖୋଜେ ସେ ସ୍ୱାଦ। ସେଥିଲାଗି ମୋର୍ ନାଁ ହେଲା ଗୋବିନ୍ଦ, ଗୋବିନ୍ଦ, ଗୋବିନ୍ଦ। ମଧୁ ଗଳୁଛି ମକରନ୍ଦ। ସେ ମକରନ୍ଦ ପାନ କରି ତରିଲେ ସେ ବ୍ରଜ ନାରୀ। ସେଥିଲାଗି ମୋର୍ ନାଁ ଗୋବିନ୍ଦ। ଗୋବିନ୍ଦ, ଗୋବିନ୍ଦ। ହଁ, ହଁ। ହେଲୋ କି ନି? ହେଲା, ହେଲା। ଏତର ନସିଲି ନସିଲି ଆଖି, କ୍ୟୁଟ ଚେହେରା। ମତେ ମାରିଦେଲା, ମାରିଦେଲା ନୋ। ସତେ କେଁ? ଏ ତ ଟିମ୍ପଲ ପକା ଗାଲେ, ଆରେ ନଜର ଲାଗି ଗଲେ, ହଲେ ହଲେ ମୋର୍ ସୁନା ଲୋଭେଇ ଯିବା। ଦିଲବାଲା, ମତୁଆଲା, ଆରେ ଦିଲବାଲା, ମତୁଆଲା, ତୋର୍ ସାଙ୍ଗେ ଧନମାଲି ଲୋଭ ହେଲା। ଦେଖୁଛ କି ନି? ସଲିଡ। ହେତର ନସିଲି ନସିଲି ଆଁଖି କି ଚେହେରା। ଏ ସୁନା। ମା କସମ, ରିଏଲି ଦିଶୁଛ। ମତେ ମାରି ଦେଲା, ମାରି ଦେଲା। ଆଗୋ, ଏନ୍ତା ସଜେ ନେଇ ହେବୁ। କାଁ ହେଲା କେ? ଏତର ନସିଲି ନସିଲି ଆଁଖି କି ଚେହେରା। ମତେ ମାରି ଦେଲା, ମାରି ଦେଲା। ତୋର ନସିଲି ନସିଲି ଆଁଖି କି ଚେହେରା। ମତେ ମାରି ଦେଲା, ମାରି ଦେଲା। ଏ ତୋର ନସିଲି ନସିଲି ଆଁଖି କି ଚେହେରା। ମତେ ସାରି ଦେଲା, ସାରି ଦେଲା ନ। ଏ ତୋ ଟିମ୍ପଲ ପକା ଗାଲେ, ନଜର ଲାଗି ଗଲେ, ହଲେ ହଲେ ମୋର୍ ସୁନା ଲୋଭେଇ ଯିବା। ଏ ତୋ ଟିମ୍ପଲ ପକା ଗାଲେ, ନଜର ଲାଗି ଗଲେ, ହଲେ ହଲେ ମୋର୍ ସୁନା ଲୋଭେଇ ଯିବା। ଏ ଦିଲରୁବା ମତୱାଲା, ଦିଲୱାଲା ମତୱାଲା, ଦିଲୱାଲା ମତୱାଲା, ହଲେ ହଲେ ତୋର୍ ସାଙ୍ଗେ ଲଭ ହେଲା। ମୋର୍ ସମୀର ଭାଇ ନିଶ୍ଚୟ ୟୁଟ୍ୟୁବ ଦେଖବୁ। ଏଇ ଗୀତର ଲାଗି ମୋର୍ ଭାଇ ତୁମର ଗାଇବୁ ରେ ମୋର୍ ସୁନା, ଗାଇବୁ, ଗାଇବୁ ବୋଲି ମୋର୍ ସମୀର ଭାଇ ମତେ ରିକ୍ୱେଷ୍ଟ କଲା। ଏ ଦିଲରୁବା ମତୱାଲା, ଦିଲୱାଲା ମତୱାଲା, ହଲେ ହଲେ ତୋ ସାଙ୍ଗେ ଲଭ ହେଲା। ଇ ରାଧାର ନସିଲି ନସିଲି ଆଁଖି କି ଚେହେରା। ମତେ ମାରି ଦେଲା, ମାରି ଦେଲା। ରାଧା ନସିଲି ନସିଲି ଆଁଖି କି ଚେହେରା। ମତେ ସାରି ଦେଲା, ସାରି ଦେଲା। ଖାଲି ଆମେ ନାଚୁଥିଲେ ନାଇଁ ହୁଏ। ଯାହାର ଲାଗି ଏହି ଗାଁକେ ଆମେ ଆସିଛୁଁ। ମତେ ଭିତରକେ ନିଅ, ତାଙ୍କର ପରିବାର ସମସ୍ତଙ୍କୁ ଡାକମା। ହଏ, ହଏ। ସମସ୍ତ ଉତ୍ତର ଶୁଣିନ ରାଧିକା। ମୌନ ହୋଇ ରହିଲି। ଭିତରକୁ ପ୍ରଭୁ ପ୍ରବେଶ କରିଲେ। ଏ ସୁନା, ଯାହାର ଲାଗି ଆମେ ଆସିଛୁଁ। Tea time, tea time.